แกนัมเบอร์1อะล่ะบี้งาบี้ตัวนี้ไล่ไปไล่เนาะนัมเบอร์2รูปปุญญาบี้ติงคาระดีหลุပြောหยังคลีนี่หมอดอเรไอ้ด้วยนั่นเห็นไล่ยามเลยรูปกุตุ5บาหลุตีอ่ะหอบล่ะรูปกุตุ5บาสรอกรูปกุตุกันนี่โลกิกันล่ะโลกุกันล่ะโลกิกันมากุตุกันล่ะอกุตุกันล่ะกุตุกันมามารูปกุตุกันดีกรุกันนี่เด้ไม่ป่าวล่ะกรุกันนี่เด้ป่าได้ไอ้ด้วยจ้าคุณน่ะก็กามกันจ้ะรอซ้ําเนี่ยดิกามกันจ้ะรอกามกันတို့ဒီဇော9တိန်စောကြမှာမဟုတ်လားဒါကြောင့်ပထမဇောတွေတတိယဇောတွေအလဲဇော9ချက်တွေရှိမရှိဒါကြောင့်ခုကျမတို့ကာမကံတွေလှုပ်ထားပြီမဲ့ကျမတို့ကာမကုသိုလ်ကာမကုသိုလ်ဆိုတဲ့ကာမကံကြောင့်ကာမတုဂရိ9ဘုံကိုလာတဲ့အချိန်ကျရင်ပရိသန္တိဂျိုးတွေရောပုဋိဂျိုးတွေရောဆိုတာဒီဓမ္မမိတ်ဆွေများဒီကာမကံဒီဒိဋ္ဌဓမ္မအနေနဲ့ပထမဇောလဲဖြစ်နိုင်တယ်ဒါပထမဇောဆိုရင်တော့ပုဋိပဲပေါ့ဟုတ်တယ်လားတတမဇောတွေဆိုရင်ပရိသန္တိဂျိုးတွေမဖြစ်နိုင်ဘူးလားဒါအပြင်အပရာပရိယာယတွေရောမရှိဘူးလားရှိတဲ့အတွက်ကြောင့်ပုဒ်တိမှာအချိန်ကာလတွေများရွက်သွားတာဒါကြောင့်နာနာခဏလို့သုံးထားတာနာနဲ့ခဏိကကမ္မတွေဘလဝဖြစ်တဲ့အာကြီးတဲ့ကံတွေဖြစ်တော့ပကတူပါနေတရားခုအပယ်လေးဘုံတို့အတိညာတ်ခြင်းနဲ့ရူပ15ဘုံတွေကျိုးပေးတယ်ဆိုတာကြတော့အပရာပရိယာယကာမကံလို့မြင်ရမယ်အလဲဇော၅ချက်တွေမဟုတ်ဘူးလားဟုတ်လားဟုတ်လားရှင်းရောရှင်းလားအလေသော၅ချက်တွေမဟုတ်ဘူးလားအပရာပရိယာယလေမျက်မှောက်တွေမဟုတ်ဘူးလေမျက်မှောက်တွေမဟုတ်ဘူးနော်ဒါမြင်နေရမယ်တတမဇောတွေမဟုတ်ဘူးလေကာမကုသိုလ်သာတတမဇောဒုတိယဘဝဆိုအပေပဲကြမလဲဒါပုဋိဂျိုးတွေကြီးပဲမဟုတ်ဘူးလားပုဋိဂျိုးဖြစ်တဲ့အတွက်ဒါအပရာပရိယာယလေဒါကြောင့်ရူပ15ဘုံရောက်နေပြီမဲ့ကာမကံကြောင့်ဟဲ့လားအိဋ္ဌာယုံနေမြင်နေရတာဖျားကြွသွားလို့မြင်ရတာမဟုတ်ဘူးအဲ့ဒီဗြမာကြီးတွေလူကြီးဆင်းလာလို့ဒီအာဟိကုသလဝိဘက်ဖြစ်တာမဟုတ်သူတို့မှာအဲ့ဒီလိုကာမကုသိုလ်ကံကပုဋိဂျိုးကျိုးပေးတော့မှာဖြစ်တဲ့အတွက်ကြောင့်အာဟိကုသလဝိဘက်သက္ခုဝိညာဉ်နေဖြစ်ခွင့်ရတာမဟုတ်ဘူးလားကုဓမမိတ်ဆွေတို့သင်္นานကျောင်းကိုလာလို့ဒီလိုအာဟိကုသလဝိဘက်တွေဖြစ်နေတာမဟုတ်ဓမ္မမိတ်ဆွေတို့လုပ်တဲ့ကံကအကျိုးပေးနေတာရှင်းရောရှင်းလားဒါကြောင့်ဘယ်သူမှလုပ်နေတာမဟုတ်ကိုယ်ကံကကိုယ့်ကိုအကျိုးပေးနေတာလို့မြင်လိုက်ရင်ဘာပဲလုပ်ဖို့ကြံကံကောင်းထူထောင်ဖို့ပဲကြံနေဆိုးကျိုးတွေကြုံတာလဲဘယ်သူဘဝအကြောင်းမှမဟုတ်ဘူးကိုယ်ကံအကျိုးပေးနေတာဒါတို့ကျမတို့ကယာဟုဂျိုးတွေဝင်သွားလို့ဟုတ်တယ်လားအဲ့ဒါကြာသပတေးဂျိုးကဘာလာလှုပ်လို့ဟုတ်လားဂျိုးတွေကိုမြင်လားမမြင်ဘူးလားဂျိုးတွေမြင်တယ်နက်ခတ်တွေမြင်တယ်အဲအဲ့ဒါတကယ်တော့ဂျိုးတွေနက်ခတ်တွေဆိုတာကျမတို့ဗုဒ္ဓဘာသာမှာမရှိဘူးတကယ်တော့အာကုသို့ကံအကျိုးပေးနေလို့အာကုသလဝိဘက်လာတာဒါကြောင့်ဓမ္မမိတ်ဆွေတို့အဲ့လိုမြင်ရမယ်အမှားကြတော့အမှန်ဖြစ်သွားတယ်နော်ကျွန်တော်တို့ဗုဒ္ဓဘာသာဗုဒ္ဓရဲ့အဆုံးအမမပေါ်ကျင်တဲ့ကဘယ်ဝါဒရှိနေပြီးသားလဲဟိန္ဒီဝါဒတွေဟိန္ဒီဝါဒတွေဆိုတာနက္ခတ်ဒေတာယာတွေဟာလားဗြမာတွေဒါတွေကိုကိုးကွယ်လားမကိုးကွယ်ဒါတွေကကျွန်တော်တို့အထဲကိုလွှမ်းလာတယ်လွှမ်းလာလွှမ်းလာတဲ့အတွက်ကြောင့်ကျွန်တော်တို့ရဲ့တကိုးကြီးတဲ့ဇေဒီတော်တွေမှာဂျိုးတိုင်းတွေအကုန်ရှိနေတာဟုတ်တယ်လားယာဟုဂျိုးတွေဝင်သွားလို့မဟုတ်ဘူးအခုဆိုကံအကျိုးပေးနေလို့အဲ့ဒါသဘောပေါက်သဘောပေါက်ဟုတ်တယ်နော်။ဒါကြောင့်ယာဟုဂျိုနမင်းကြီးကိုသွားပြီးတော့မိတွေပူဇော်ရေတွေများများလောင်းဟုတ်တယ်လား။စီမီတိုင်လေးတွေရှားမီတိုင်လေးတွေရှို့လိုက်လို့အကုသို့ကံစုပြေသွားတာမဟုတ်ဘူးကုသို့လုံးလို့ပြေတာ။ဟုတ်ပြီနော်။အဲ့လိုလေးတွေမြင်ကြည့်လိုက်ရင်တဖြည်းဖြည်းချင်းတဏ္မာဒိဋ္ဌိအယူဘက်ကိုခိုင်လာတယ်။ကမ္မတက္ကတာဉာဏ်လေးပို့ဖြစ်လာ။တကယ်တော့ကျမတို့ကကံကံရီကျိုးကိုယုံနေဆိုရင်တကယ်မယုံဘူး။ဟုတ်လားမဟုတ်လား။တကယ်ယုံလား။ကုသို့ကောင်းမှုဆိုရင်တော့ယုံနေအကုသိုလ်တွေဝင်လာရင်ဒါမှန်တယ်ဒါယာဟုယာဟုဂျိုးတွေဝင်သွားလို့ပဲဟုတ်လားမဟုတ်လားအဲ့လိုတွေဖြစ်ကုန်တော့ဒါနားလည်ဖို့ကဲတော်ပြီရူပပုံညာပိသင်္ခါရဆိုတဲ့ကဂရုကံကြီးမဟုတ်လားဂရုကံဖြစ်တဲ့အတွက်ကြောင့်တေကာဒုတိယဘဝမှာဘယ်ဘုံမဲအကျိုးပေးမှာရူပဘုံမဲဒါကြောင့်ကြည့်သူကရူပဘဝတစ်ခုတည်းပဲအကျိုးပေးတယ်ကျမတို့မှာဒီရူပကုသွာလာပြီးတော့ပဝတိဂျိုးလာသလားလားမလာဘူးဟုတ်လားဟုတ်လားရှင်းလားကျွန်တော်တို့လည်းဟိုးဘဝဘဝဒီမှာရူပဇန်တွေပါလေရခဲ့ဘူးမလားမရခဲ့ဘူးလားမရခဲ့ဘူးဘူးလားဘူးတာပေါ့အတိညာသက်ကြီးရောဘူးဘူးလားဖြစ်ဘူးတာပဲအရူပကြီးရောဖြစ်ဘူးမလားဖြစ်ဘူးမယ်သုဒ္ဓဝါဒလွဲရင်သုဒ္ဓဝါဒကလွဲရင်ဖြစ်ခဲ့ဘူးမလားမဖြစ်ခဲ့ဘူးလားဖြစ်ခဲ့ဘူးမှာပေါ့အဲ့ဒီလိုဖြစ်ခဲ့ဘူးတဲ့အစီဘာအဲ့ဒီလိုအဲ့ဒီဘဝတွေရောက်တာဘယ်ကံကြောင့်
รูปะกุตุอรูปะกุตุกันจังอะนี่บုံฐานะโหยောက်ตั้วပြီးတော့ပရိသန်တွေကျိုးပုရိကျိုးပေးပြီးအဲ့ဒီကံကကာမဘုံလာတော့ငါတို့ဟိုရူပကုတုဘာကဲဘူးလို့ဒီကာမဘုံမှာရူပကံပါလာတဲ့အတွက်ကြောင့်ပုရိကျိုးမလာဘူးရှင်းလားဒါကြောင့်အခုဒီမှာကြည့်ရူပဘုံညာပြီးသင်္ခါရတိဘယ်ဘုံမှာသာရူပဘုံမှာသာ ကာမဘုံနေမလားဘူးအပေဘုံနေမလားဘူးကာမတုကရိဘုံနေမလားဘူးအရူပဘုံနေလုံးဝပဝိတိချိုးကြည်ကြည်ဘာလဲလာလဲရူပဘဝ၌သာဆိုရရာရူပဘုံမှာသာဘာဝိတဲ့ရူပဝိတဲ့ငါပါထတ်တူအကျိုးပေးလားမပေးဘူးလားကာမကံကထတ်တူအကျိုးမပေးဘူးတူမတူအကျိုးပေးတယ်ဟုတ်မဟုတ်တကယ်ဘူးတဲ့ရူပကံကတူသောအကျိုးကိုပေးတယ်ပေးရင်လဲဘယ်ရူပဘုံမှာသာ รูปบုံมาปริตันนี่โจ้ไม่เป๋อล่ะปริตันนี่กิสสะจัดเองรูปวิเวกงาบาติรูปกุตุงาบาจังรูปวิเวกงาบาဖြစ်ပြီရှင်းလားรูปกุตุงาบาติกรุกันกรุกันဖြစ်တဲ့အတွက်ကြောင့်သေကဒုတိယဘဝမှာဗြဟ္မဘုံမှာလာတယ်လာတဲ့နေရာမှာလဲรูปวิเวกงาบาကိုထပ်တူအကျိုးပေးမပေးรูปวิเวกงาบาဒီဘယ်နဲ့ကိစ္စတက် 3กิสสาบาเวเลปริตันนิกิสสาบวินกิสสาสุติกิสสาปริตันนิกิสสาตัดหิปริตันนิกาละบวินเนสุติกิสสาตัดတော့ปวุติกาละဒါပဲအဲ့တော့รูปปัญญาပြီးသင်္ခါရလို့ပြောရင်รูปกุตุ5ပါးဖြစ်တဲ့အတွက်ကြောင့်ဘုံဒီကာမกุตุ၄လို့ကာမတုကရိဘုံအပေဘုံအတိညာတ္တခြင်းနဲ့รูปဘုံလို့လုံးဝမလာဘူးဘာပဲလာလဲ รูปบုံလို့ပဲပြောတယ်รูปบုံလို့ပြောတဲ့နေရာမှာလဲအဲ့ဒါဒီအတိညာတ္တပါလာဝိညာဉ်ကိုဖြစ်စေတဲ့အတွက်အတိညာတ္တမပါဘူးဒါကြောင့်အတိညာတ္တကျင်တဲ့รูปဘုံပဲရှင်းနေလားဒါကြောင့်အတိညာတ္တကျင်တဲ့รูปဘုံမှာรูปဝိသက်5ပါးအာပရိသန္တိပိုးဒီကာလမှာရောပရိသန္တိကာလမှာရောကျေစုပြုသည်ရှင်းပါလားပရိသန္တိကာလနေရာမှာဘာကိစ္စ ဘဝတိကာလမှာဘာကိစ္စဘဝင်ကိစ္စသုတိကိစ္စသုံးကိစ္စပဲဒါပဲရှင်းမကြီးလို့ရှင်းနေတော့ကာမနေနဲ့ပတ်သက်တာကြာရင်ပရိသန္တိကာလတွေကြာရင်ဒီမှာကြီးဝိုင်းပုဂ္ဂိုလ်တစ်ချက်ကြီးကာမကုသိုလ်စီအာဟေကုသလဝိဘေရှိကောမာဝိဘေရှိကောကာမတုကရိခုနှစ်ပုံမှာအကျိုးပေးမယ်ညံအောင်ကြည့်နော်အကျိုးပေးတဲ့ညာဒါသေယုတ်ကိုနည်းနည်းခြောက်ပြီနည်းနည်းမြင့်ပြီနော်အားလုံးပေါင်းသူ16ပါ အာဟေကုသလဝိဘေဥတီတိကေမဟာဝိဘေရှိသည်ပရိသန္တိကာလမှာ၉ပါးဘာကိစ္စပရိသန္တိကိစ္စဟုတ်ပြီနော်ပုတိကာလကြာလို့ရှိရင်၁၆ပါးဟုတ်သလား၁၆ပါးမှာကြည့်အာဟေကုသလဝိဘေဥတီတိသည်ဘယ်နှကိစ္စတက်တယ်လဲ၅ကိစ္စမှာပရိသန္တိကိစ္စတက်ခိုက်ပရိသန္တိကာလကျန်တဲ့၄ကိစ္စဒီပုတိကာဒါဆိုပုတိကာလမှာကြာရင်ဘယ်နှကိစ္စ ဟာကိစ္စဘဝင်ကိစ္စကြရင်လေပုတိသုတိကိစ္စကြလေပုတိသုတိမရောက်ခင်ဆိုအလားဘဝင်ကိစ္စဆိုအာယုနဲ့ထွာရမတက်ခင်ဘဝင်ကိစ္စအာယုနဲ့ထွာရနဲ့တိုက်ကောတန်တီရဏကိစ္စတရားယုံကိစ္စကံကုံတော့သုတိဒါဆိုသူက၅ကိစ္စမှာပရိသန္တိကာလမှာ၃ကိစ္စပုတိကာလမှာ၄ကိစ္စ၄ကိစ္စဒီဝီတိကိစ္စကိုပြောရင်တန်တီရဏနဲ့တရားယုံ ဘဝင်အလားဝီအလားကံဝီတိမုတ်ကိစ္စကိုပြောရင်ဘဝင်ကိစ္စနဲ့ကံကုံတော့သိတော့သုတိရှင်းလားမဟာဝိဘေ၄ကိစ္စပရိသန္တိကာလမှာပရိသန္တိကိစ္စပဝတိကာလမှာဘဝင်ကိစ္စတန်တီရဏကိစ္စတန်တီရဏလည်းဇာယုံကိစ္စနဲ့သုတိကိစ္စဒါပဲပေါ့ညင်လားအဲ့လိုကြက်ရလားအပယ်၄ပုံအပယ်၄ပုံကြာရင်ပရိသန္တိကာလမှာအကျိုးမပေးဘူးဆိုတော့ ပရိသန္တိကိစ္စမရှိဘူးဒါပဲလေအာဟေကုသလဝိဘေရှိ၈ပါးသည်ပုတိကာလမှာပဲမဖြစ်ဘူးလားအာဟေကုသလဝိဘေရှိ၈ပါးသည်ပုတိကာလမှာပဲဖြစ်တယ်ဆိုတော့လေမြင်ကြည့်စကုဝိညာဉ်ဒသနာကိစ္စသောတဝိညာဉ်တဝနာကိစ္စခန္ဓာဝိညာဉ်ကာယနာတာယကထာတာယနာဖုဒနာဒါတွေသွားတံပရိစ္ဆိုင်းကိစ္စတန္တိရဏကိစ္စဒါပဲပေါ့တရားယုံကိစ္စဒါပဲရှိမယ်ဒါဒီသုတိရောမပါဘူးလား အဲ့သုတိမပါဘူးလေမပါတော့ဘူးမပါတော့ဘူးနော်ဒါသိနေရမယ်နော်ဒီအိုင်ဒီယာလေးနဲ့ကိုကတရုတ်ကိုအဲ့လိုကစားသွားလို့ရကြောင်းပြောပြရနေတာရှင်းမလားဒါကြောင့်စာဖတ်တယ်ဆိုရင်တရုတ်ကိုကြည်နေတဲ့သူကအဲ့ဒီလောက်ထိနားလေသွားရင်ဩလောကမှာဖြစ်နေကြတာ
นั่นแม่ลีดิเจนีดาเวสีเด็กเกอร์โอยุติยานันเดียรีจะมาจะบ่าวารีตุลุตุลุนีดาเวสามีลาโรงานนั่นเนี่ยจะตัดตัวเลยอ่ะสวยดิจะตัดตัวเลยตัวบ่าวเดล่ะเอร่าตะการดีที่เนเน่ป้าลาละบ่เอรีลูกป้าเนี่ยเฉยมายุ่ยจะบ่าวานันเย่จะบ่าวป้ายเนี่ยลายนามารูปาบริสิกาเนี่ยพี่เนี่ยบีบ่ตะการยาดีที่จะตัดเนี่ยบีบ่เอร่าดีที่วิโตดีพี่เนี่ยลามาพี่เนี่ย ที่เด็กทำมาดีอยู่ดีอันนั้นดีอารมณ์ดีดีเจ้าเจ้าดีไปกันนั่นนี่พี่นี่ละดีเจ้าเจ้าลูกยิ่งวิญญาณเลยเขาเดล่ะยิ่งวิบัติพี่นี่ละที่เจ้าเจ้าอากูจะเล่าวิบัติพี่นี่ละอากูดูกันเจ้าเจ้าเนี่ยจู่กูยิ่งลาโรที่เสียไปกันเนี่ยยะทับุจันเนี่ยจะมาที่ดีเนี่ยนี่พอลาโรที่อยู่ดีเนี่ยดีแค่น่ะพยายามพันสินาสารไม่จู่รอตัวลูกพี่เดลูเลยไม่จู่รอเลยเอ็ดเวอร์อาฮิตุกาเดทีวิธีมาฮิตุกาเดทีเลยแต่ตาตัวเลยพี่ ยิ่งบ้าเราอะไรงาพี่มาเว้ยอะกูพี่นี่เราเขาเยล่ะน้องพี่เอามาละซาดีนี่โยมาจีนี่เลยแต่ยิ่งบ้าเลยอาจารย์โจชิพี่นี่แกมาเว้ยอะกูอันนี้อาจารย์ไม่ได้รู้ดีบ้าพี่นี่ละแต่ยิ่งบ้าเอาซาปาลาลาโมดานี่อาจารย์เนาะไม่เก่งอะกูอาจารย์ลงนี่น้องเลยโจพี่เอามาเลยโจนี่ไม่รู้จริงบ้าพี่ไหมอาจารย์พี่ไหมอาจารย์มาเลยกี่เลต้าวเนี่ยแกมาเว้ยมาบ้าเว้ยกูพี่ กี่เลต้าวกี่เลต้าวสุริยะอากูตละจะมาเลยเว้ยอากูตัวเจ้าเปย์มาสัตย์ตีลาโรเทียนที่เนี่ยเทียนที่ในสมัยเดียร์ตบะบาบะจ้าอากูเรนน์มะกามูจะมีอากูมะพิวเนี่ยสัตย์ได้เว้ยมะกามูอากูตัวเรมะพิวเอามะพิวอยู่ในมะกามูอากูตัวเรเปย์มาไม่เปย์เอาเปย์เนี่ยสัตย์อากูตัวดีเปย์อาเจเดียบาฮาเจบะอากูตัวเปย์มาบ้านเนี่ยเปย์มาเลย กูจะเล่าอุบัติธรรมดาเลยกูดูเรื่องพิศวงโจซาดกูดูเรื่องเล่าขึ้นมากูจะเล่าวิบัติขันซาซันซาสิจิโนมะฮ์อากูดูเป็นไหนเนี่ยเตียดีกูดูเรื่องสิเลยกูดูดีปะฮายก้าอากูดูเป็นเจเจอากูดูดีกูดูเย่เป็นจิงกูขันยามะปะฮาเจบะอากูดูเนี่ยกูดูรู้ดีปะฮายก้าเป็นเจเจปะฮาเจบะเป็นจิงกูขันยามะสุบิโร ปะฮายก้าเนี่ยปะฮาเจ้าบ้าสุบิสันจินเบ็ปเชปารีเลยไม่สวยเยสันจินเบ็กูไม่จ้าไม่สวยกูไม่จ้าไม่สวยเยสันจินเบ็กูอเมจ้าขอดลูเบ้กูดูเยสันจินเบ็ดีอากูดูเบ้กูดูเรื่องลูกลูลามลูละกูดูลูจ้าดีกูจะเล่าวิเบ้ลูจินลูตูรีบ่งเนี่ยยาวเชนลูโซยเนาะอันนี้กูดูดีวินโจเชนเนี่ยกูดูบาลูเลยน้องก็กี่เลต้าวจีบาดวารีพี่เจ้าด้วย อันนี้กูดูดีกามากูจีพีเจนดีวิปากาวลาโรมีถ้าสุดกูดูเล่นนั่นดีสิกูดูดีอากูดูกูเปย์บูดูดีเล่าได้สิกูดูกูวินโจมาเว้นเนี่ยกูดูดีเล่นเนี่ยกูดีเล่าขึ้นยานี่ละกามากูดูเว้กามากูดูมามาเนียนลีเนี่ยสิเนี่ยยานาดันอยู่กามากูดูสิอากูดูกี่เลต้าวจริงอ่ะปะฮันเปย์เลยเนี่ยเข้าใจละถ้าสุดกามากูดูกูเนียนเนี่ยสิเนี่ยกามากูดูดูดีอากูดูดีกูใช่ไหม จะมารู้ตั้งใจมาพาอากูดูมากูเฉยไม่พี่ผู้กายกรรมอะไรอากูดูไม่พี่วิธีกรรมอะไรไม่พี่มโนกรรมอะไรไม่พี่จ้ากูจะมารู้เนี่ยเนี่ยสิเนี่ยกามากูดูรู้ดีกูน่าอากูดูจริงก็เป็นอาพี่ตรงโลกเสียดเดียวตรงโลกอย่างเข้าใจละแต่แกรู้เนี่ยจะมารู้เรื่องสังกูดูมีอาพี่แค่ไม่สวยเว้ยแค่ไม่น่าเป็นอาพี่อากูดูกี่เลต้าเรโก เชื่อสิเลยไหมเข้าใจละเชื่อสิเลยไหมแต่แกรู้จะมารู้เรื่องกูดูดีแม่สุเรลูกกูจะรักกูดูพี่ยินจ๊อแต่โมเสดจะเป็นอาบีกินเชื่อสิได้ไหมแต่จะบีร์มาวิโดดีไหม sorry บีร์มากงดูสาวมาอากูดูเจียรู้กูกูดูเจียต้มยูกะฮัลล่ะกามากูดูไม่ให้กูดูลูกกูจะรักกูดูรู้ดีจงเพ่กินสุเจ้าพูดลูลูไป จะพูดเลยเนาะเข้าละเข้าใจเนาะจงเชื่อกินจะทิ้งอ่ะเป็นอาชีพจะลุกเสียเลยเว้ยแค่มันน่าเป็นอาชีพเชื่อสิเชื่อสิเลยแบบนี้เลยเชื่อสิแบบเปลี่ยนที่เราตีลุยอะไรเข้าใจละแต่โมเสดเป็นอาชีพกินเปล่าเสียเด็ดกินเชื่อเสียเด็ดกงวายเข้าไปเนาะอันนี้เลยตีเลยเนาะจุดนี้กูจะลุกอ่ะไหมจุดนี้กูจะดี อากูดูกูเปย์โบแต่เจ้าฐานะกูดูลบีฐานะสุรากูดูหอบูละฐานะสุรากูดูดีอากูดูลบ่าวเปย์โบมิสเรียเตียสุดุนันโบเอซาดิพิตีลากูดูลบลาบีกายกับวิจิกรรมพิเมอากูดูเปย์โบ
ตมะทะสิ่งนี้อ่ะตมะทะกรรมฐานเลเซ่เด้มาโกเซ่ไอ้เนี่ยกัญญีราเลปွားยินปွားธรรมะโมยิบุทธานุตรีปွားมั้ยมรณานุตรีปွားมั้ยอานาปานะอาถุมั้ยบาอูอาถุมั้ยปริยุทธานะกิเลสตามะผิดอ่ะมโนกันเสียงลงนี่เด้ถ้าซุยตีละเยตมะทะเยตมะธิบ่ดีนะคู่ยะลายกันตรงมาสิ่งนี่บิ่มั้ยสัญญาจองเนี่ยไม่ด้วยโลดาญิงนี่ล่ะ ဆရာကျောင်းတို့ရထလာမယ်အနုတ္တိယရှိမယ်အပ္ပဒါကတော့ပညာနဲ့မှသွားမယ်ဆိုတော့အခုဉာဏ်နဲ့ရှင်နဲ့ပညာတွေဖြစ်အောင်အဘိဓမ္မာတွေသိနေတာရုပ်ရဲ့အကြောင်းနာရဲ့အကြောင်းကိုယ်ကျောင်းတွေကိုသိအောင်သိနေတာဒီပရိယအနေနဲ့အဘိဓမ္မာယုံနံအကြောင်းသိနေတာအဲ့ဒါကိုသင်လို့သိသွားပြီလက်တွေ့ကျင့်ကြံတော့ပฏิပတ်ဝိပဿနာဖြစ်လာပြီအဲ့ဒါဉာဏ်မဟာကုသိုလ်ဉာဏ်တန်ကြီးပဲ အဲ့ဒီကနေဝိပဿနာဉာဏ်စဉ်တစ်စိတ်တစ်စိတ်တက်လာပြီဆိုရင်နောက်ဆုံးဂုတ္တရဘူးလည်းပြီးရောမဲ့ဉဏ်လည်းရရောသမုတ်စေတာပဟံသွားလားမသွားလားအဲ့ဒါဉာဏ်လန်းချာဒါကြောင့်ခုစာရီတင်နေတဲ့အချိန်မှာနာမရူပပရိစ္ဆေဒဉာဏ်ရဲ့အကြောင်းရုပ်ရဲ့အကြောင်းယုံနယ်တို့ရဲ့အကြောင်းအကျိုးသိအောင်တင်နေတယ်လို့သဘောပေါက်ရမှာဘာလားတင်တာလဲဝိသုဒ္ဓိမဲ့လားတင်တယ်ဘာလို့ဖို့လဲစာမေးပွဲနင်းနေ
บ่าลุ่มเลยบ่าเตียนมันดองบ่ตีบ่เตียนมันบ่ตีတော့หัวฤเตียนนั้นชอบได้ดีฤเตียนน่ะเตียนนั้นเยซีจองเนี่ยเหมียวบีบ่าลุ่มมันบ่ตีบ่เหล่ร่อซี้นี่บีเฮาพี่เนาะเหล่บ่อร่อย่องนี่บีไอ้เหล่ก็อู้ติเจ้ไม่ชื่อบ่เฮาได้ล่ะเหล่อู้เหล่ก็ตวานนี่ล่ะไม่ตวานล่ะเหล่อู้เหล่ก็ตวานดะคาเลยเหล่อู้เหล่ก็ตวานไปอตวินหล่อดาเว้ปั้นไดเลยไม่อยากบ่าลุ่มเลยสู้จ้วมาผุ่ทาจ้วมาผุ่เว้เนี่ยเหล่หล
장조디보조예장난예장장조디래소이나소래아소래리꽈니야메ဟုတ်တယ်လားဒီယုတ်ဒီခန္ဓာဒီခန္ဓာကြီးဒီအကြောင်းနဲ့ပေါ်မူတည်ပြီးရနေတာဒါကိုဒီအကြောင်းတွေကိုပယ်နိုင်ဖို့အကြောင်းဆိုတဲ့နေရာမှာကိလေသာဝတ်ဆိုတဲ့အကြောင်းတွေကိုပယ်နိုင်ဖို့ကာမဝတ်ဆိုတဲ့ကံတွေဒီကိလေသာပါလာကံတွေဆိုရင်တဏ္ဍာလဲလိမ့်မယ်ဉာဏ်ရှင်နဲ့ကံကတဏ္ဍာကိုပယ်မှာလားမပယ်ဘူးလားအဲ့ဒါသဘောပေါက်ရမှာဒါကြောင့်ကျွန်တော်တို့လုပ်နေတာတော်တော်များများကကိလေသာကိုအခြေခံနဲ့အကုသိုလ်လုပ်ချက်လုံးကိလေသာအခြေခံနဲ့ကာမကုသိုလ်လုပ်တော့ညာဝိတ်ကြီးပေါ့ဒါကြောင့်ဉာဏ်နဲ့ရှင်နဲ့ကံကောင်းတွေထူထောင်ရမယ်။ဒါကြောင့်စာသင်နေတာဆံမွဲအောင်ဖို့မဟုတ်။ဆရာဖြစ်လို့စာသင်ပေးနေတာမဟုတ်။သဘောပေါက်တယ်နော်။တတိဖြစ်လို့တည်ယူနေရတာမဟုတ်။အကုန်လုံးဉာဏ်တွေကိုလာဆက်နေကြတာ။ကျမတို့ကဖျားအစရှိတဲ့တတော်ကောင်းကြီးတွေဆရာသမားတွေရဲ့ဉာဏ်တွေနဲ့ကိုတိထားတာလေးကိုကိုဉာဏ်လေးနဲ့ဓမ္မမိတ်ဆွေတို့ရဲ့ဉာဏ်ကိုဆက်ပေးနေတာ။အဲ့ဒီဉာဏ်တွေအကုန်လုံးရဲ့ဥတည်ချက်တွေတစ်ချက်ပဲရှိရမယ်။အကုသို့ကိလေသာကိုပယ်ကြဖို့ပဲ။ဒီမှာလည်းပယ်မယ်။ဓမ္မမိတ်ဆွေတို့လည်းပယ်ကြမယ်။သဘောပေါက်ပြီနော်။အဲ့ဒီလိုနည်းနဲ့သင်တန်းတက်မယ်။ဘာလို့သင်တန်းတက်လဲ။စာမွေးဖြေဖို့ဆိုရင်မဟုတ်မဟုတ်မဟုတ်။တစ်ဖြည်းဖြည်းချင်းနဲ့ကိုယ်ဒီလေကံသုံးပါးလုံးမှာကိလေသာပယ်နိုင်တဲ့သူဖြစ်အောင်ဒီမှာလည်းစူးစမ်းရမှာပဲ။ဓမ္မမိတ်ဆွေတို့ရောဟုတ်တယ်လို့လမ်းမဲညွန်နိုင်တယ်။ဖျားပြောတဲ့တရားတွေအကုန်လုံးကလမ်းမဲညွန်နေ။အဲ့ဒီဟာကိုကျမတို့အဲ့ဒီလမ်းညွန်ချက်အတိုင်းအဲ့ဒီမြေပုံကိုခုကင်ထားပြီ။အဲ့ဒီလမ်းအတိုင်းရှောက်ဖို့ကကိုကြဝင်မဟုတ်ဘူးလားမလျှောက်ပဲထိုင်နေရင်ကိုကြံရင်ခက်လိမ့်မယ်နော်အလင်းရောင်လေးခုနည်းနည်းလေးလင်းနေသေးတဲ့အချိန်တဖြည်းဖြည်းချင်းနေဝင်တော့မယ်နော်ခုတော့မှနေဝင်စပြုတ်လာပါပြီနောက်တဖြည်းဖြည်းချင်းမောင်းကြီးပြိုးလာရုံနဲ့မကောက်နောက်ဆုံးဟဲ့လားမှောင်တဲ့မှောင်သွားတဲ့အချိန်ကသာသနာ့ကွဲချင်းဆိုမှောင်သွားပြီဒီအချိန်မှာလမ်းသိနိုင်မှာမဟုတ်တော့ဘူးဒါကြောင့်ညံ့ညံ့ရှောက်ကြမယ်နားလေပြီနော်ဒါကြောင့်အဲ့ဒီနည်းနဲ့သင်ပါနော်ဒါကြောင့်သင်တန်းလာတဲ့တာကုသိုလ်လိုခြင်းလို့မဟုတ်ညံလိုခြင်းလို့အဲ့ဒီဉာဏ်ဖြစ်နေရင်ကုသိုလ်ရောဖြစ်လားမဖြစ်ဘူးလားဉာဏ်နဲ့ရှင်နဲ့ကုသိုလ်ယူကြမယ်ဒါကြောင့်စာဖတ်တယ်ဆိုရင်လေတရားဖတ်တာပေါ့နော်အဲ့ဒီရဲ့အနောက်ွယ်ရာအတိတ်ပဲကိုအဲ့လိုယူရင်ကိုတင်တဲ့အပြီးဓမ္မကိုပြန် apply လုပ်ကြပါဓမ္မမင်းရှင်များဒီမှာဖြစ်စေခြင်းနဲ့အဲ့လိုမျိုးနားလေလား apply လုပ်မှအတုံးချလို့ရလိမ့်မယ်နေမို့ဆိုရင်အဲ့ဒီနားလေးသေးဒီနားလေးချဟိုနားလေးသေးချက်ဆိုကျမတို့ကကြားထားတာလေးကိုဟိုနားချလိုက်ဒီနားချလိုက်ဆိုတော့အဲ့ဒီချထားတာတွေကပျောက်သွားတာနဲ့မေ့သွားတာနဲ့ဖြစ်ကုန်တော့ဘာလုပ်လဲဆိုတော့အယူလွယ်အိတ်လိုပဲကျေးဇူးတော်ရှင်လေဒီဆရာတော်ဖျားကြီးမိန့်တယ်လို့အယူလွယ်အိတ်လိုပဲဟိုဟာတွေ့လဲကောက်ထွက်ဒီဟာတွေ့လဲကောက်ထွက်ထည့်ရမလားမထည့်ရဘူးထည့်ပြီးတော့လဲထည့်တာမတတ်ပဲဆိုရင်ဘာထည့်လို့ထည့်မှန်းတော့မသိဘူးအလေးကြီးတော့ဖြစ်နေတယ်ပြန်ရှင်းဖို့တော့လိုလားမလိုဘူးလားလိုလိမ့်မယ်ဟုတ်ပြီနော်ဒါကြောင့်အဲ့ဒီသုံးနေနေရဘာလို့လဲဆိုတော့အဲ့ဒီထည့်ထားတာလေးပြန်အသုံးချသားထည့်ထားတဲ့ရေတောက်နေထဲထားတဲ့ရေကိုမတောက်ဘဲနဲ့ပယ်နေရေသာငန့်နေတယ်ရေသာစာနေတယ်
今年他不呢，哎也不一样，去年了嘛，到达偏没有啦。我讲哪里？怎么说就是的，怎么没说就没表白，怎么说就是的。我讲哪里？说，我路上我嘛一流，在这高高起啊，我讲哪么讲啊？讲了过哪嘛的，哎，路上我嘛一去那边，路里来跑干那边，哎，路上路怎么路到啊啦？没到啊，我说我讲啊，你真呢你，那边你陪我陪谁去？陪爹娘多带人搞没？好的啦，然后你陪咱便宜高没？差不多四年外里再来没？哎，比然后咱便宜没？哎呀哩，暖哩招咪，暖哩呀胖嘎哩，哎，努啊不努嘛么到不？好啦，暖半些啊，到啊啦么到啊？哎，不哩也对面，不地白来对哩老爷，哎，够暖也，努够到困呀哩不？努到嘛，努也哎呀的，也么啦没有了。到嘛阿西嘛不这么没事情，我说这么说暖脏比如阿变你了没变了你变你了好比呢给大家撒盘你的嘛的如把不娘比定下来所以如把骨头如把骨头也所以格如根格如根所以对比主力也不话嘛别嘛不没就别的好的啦就别的对如把不话嘛为白路就的对对你的姐呢如把三阿不没屁啊没如把为白阿把骨不地丹的给啥战役不地丹的嘎啦不为呢苏地给啥战役不地嘎啦嘛为求别的阿如巴不呢求没别不嘎嘛不呢求没别不比比好的啦